ဟာအန်ဂျီဗီကတော့အမကဟိုသူပြစ်လိုက်တယ်ဆိုတော့အပိုင်းကတော့အခုကကိုဗစ်ကတော့ဗောနော်ဒါမျိုးအကုန်လုံးပဲဗောနော်ဒါပေမဲ့အန်ဂျီဗီဒီတွေကသူတို့အလှူခံထားရတယ်အမသိမှာမရှိပါဘူးဒါပေမဲ့ကိုယ့်ရဲ့တွေကတချို့လို့တချို့အန်ဂျီဗီတွေတကယ်ကိုဗောနော်လိုအပ်တဲ့အရာလေးတွေရှိလိမ့်မယ်လို့အမလည်းထင်တော့ဗောနော်ဒီစိတ်ကူးလေးနဲ့ဒါအမသူပြစ်ခဲ့တယ်ပထမတော့ဒီစာစီစားဗောနော်ဟိုဗောနော်
ဟိုဘယ်လိုပြောရမလဲသူတို့ကိုယ်တိုင်၌က
โจ้ว่าชัดๆเลยพี่กองเนี่ยผิดมั้ยโหตะคุกๆบ่ด่าตรุเนี่ยด่าสิทธิ์แท้มาชื่อเย็นเนี่ยชื่อมาบ่ไอ้โหลမျိုးหาเลนี่ผิดนี่တော့だแม้จ้าเนี่ยตะชู่อโจ้ส่องเนี่ยดูเลยจ้าတော့เลยตะชู่เนี่ยอะทินแท้ด่าเลยชื่อเลยโหตินจ้าด่าเลยชื่อเลยสุดจ้าတော့เลยด่ามาอู้ส่องเมเนี่ยบ่เนาะดีอะยิงเนี่ยปะตะโหลโหผิดด่าอะหมายบ่เนาะโหมันหิวโหลเลยด่าตินจ้าด่าเลยชื่อเลยโหใส่တော့ไม่ก้าวมาอู้โหบาเ
ပေါ့နော်တကယ်လို့အဲ့ညီတူတွေသူတို့စီကအမအမျှဝေပြီးတော့သူစည်းချင်နေပေါ့ဒီကနေ့မိတ္တရကနာဝါတာအမပြောတဲ့အထက်မှာအမပါသွားရင်အမတောင်းမယ်နေပေါ့နော်အသူတို့ဒါနှိမ့်ချတဲ့အညီနဲ့မဟုတ်ပါဘူးအခုလိုမျိုးကိုဗစ်ကာလမှာလူတိုင်းလူတိုင်းအစင်မတီးတဲ့ထဲမှာသူတို့တွေလေးပါမယ်လို့ထင်နေပေါ့နော်ထင်တာပေါ့အဲ့ဒါကြောင့်မို့လို့စိတ်ကူးရတယ်အမရွေးချယ်ပြီးခဲ့တာပေါ့ အမတို့လက်ထဲမှာအဓိကဒီပေါ့နော်ဟိုအစင်ကြီးထဲမှာပတ်စံတွေကပူပြီးတော့ကအစင်ကြီးမလို့တင်းထင်တယ်ဟိုစားရေးတောက်ရောက်ခက်ခဲလာပြောမခက်ခဲပြီမဲ့ဒီစားရေးတောက်ရေးကြတော့တချို့ကြတယ်ဒီစားရေးတောက်နဲ့ပတ်သက်လို့ဟိုတို့တချို့တွေကအဲ့လိုမျိုးပေါ့နော်ဟိုတရက်ွက်ထဲမှာအဲ့လိုမျိုးဒီ၆ပတ်တချို့ဟာတွေရရတာလေးရှိရပေါ့ဒါပေမဲ့အဲ့လက်ရှိမှာပေါ့အမကတော့တွားရင်ဟိုပတ်စံတွေပဲပေါ့နော်တန
खेलो ची पुलगा जेटी आराम फिर देखा दाम फिर देखा दाम फिर जी ऐडी खाली यात्रु उठे भाई भी बो ओ तलाल उन्हों को मैं पहन हूँ ना ये टाव माँ बनो कोरिया उन्हें हो ऐ कोलू में ना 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 टिया में आप तो ची दूर ली जो वो खेले शिशे ना मेरे लेटे ने भी तो ची ना अभी कला माँ बुलिया होम भी फिर आमी वाम आसा बनो ऐसे भी मैं तो बनाऊँ जो तो आलू भी दे सोने अमागा पसंद है लुभिये मैंने जुबाने